ສະຫວັດດີພີ່ນ້ອງປ້ອງປາຍນະຄັບ. ຢູ່ລາວໂດນຊິເວົ້າ ພີ່ນ້ອງປ້ອງປາຍເຂົາ ລືມຄຳເລີຍ. ສະຫວັດດີພີ່ນ້ອງປ້ອງປາຍ. ວັນນີ້ເຮົາຢູ່ກັບບ່າວມືດນະຄັບ ໜຶ່ງໃນຫ້າຜູ້ທີ່ຕິດຢູ່ໃນຖ້ຳພະເຈົ້ານະຄັບ. ມື້ນີ້ນ້ອງເຮັດກັບເຂົ້າມາສູ່ກິນ ເອົາມາສົ່ງຮອດໜ້າຖ້ຳ. ທັກທາຍທັງເຈັດທ່ານກ່ອນນະຄັບ. ເປີດໄລຟ໌ມາພັກໜຶ່ງ ດຽວລໍແປັບໜຶ່ງ 16 ຄົນແລ້ວ. ຄອມເມັນຂຶ້ນບໍ່ຄັບ? ຮະ? ຄອມເມັນຂຶ້ນຍັງຄັບ? ຄອມເມັນບໍ່ຂຶ້ນເດ້. ດຽວມັນກໍຊິ ອັນໄລຟ໌ສົດຜົມຈະເປັນແປກໆແດ່ຢູ່ເດີ ຄອມເມັນບໍ່ຄ່ອຍເຫັນ. ອັນນີ້ນ້ອງມືດນະຄັບ ໜຶ່ງໃນຫ້າຜູ້ຕິດຖ້ຳນະຄັບ. ທັກທາຍພີ່ນ້ອງປ້ອງປາຍ ບຸ້ຍ ປ້ອງປາຍວ່າຊັ້ນ. ມັນເປັນຫຍັງບໍ່ມີຄອມເມັນອີ່ຫຼີ? ເບິ່ງໃຫ້ແດ່ເດີ. ອັນ 192 ສະຫວັດດີຄັບ ທັກທາຍຄັບ. ດີເລຫຼາຍວິຢູ່. ໂອ້ ມື້ນີ້ເຫັນຄອມເມັນໄໝ? ສະຫວັດດີຄັບອາຈານ ສົ່ງກຳລັງໃຈໃຫ້ໜຶ່ງນາທີທຳງານນະຄັບ. ຄອມເມັນຂຶ້ນ ວ່າເບິ່ງໄວ້ໂລດ. ອັນນີ້ນ້ອງມືດນະຄັບ ບ້ານຫຍັງກໍມືດ? ບ້ານນ້ຳພາໃຫຍ່. ບ້ານນ້ຳພາ ນ້ຳພາໃຫຍ່. ນ້ຳພາໃຫຍ່ ຢູ່ເມືອງ ລ່ອງແຈ້ງ. ລ່ອງແຈ້ງ. ສະບາຍດີພີ່ນ້ອງ ສະບາຍດີ. ກົດແຊນີ້ສາມຄົນນ້ອງນີ້. ມື້ນີ້ນ້ອງກະເຮັດກັບເຂົ້າມາສູ່ກິນ ເຮັດເລືອດແປງບໍ່ເອີ້ນ? ແມ່ນ ເລືອດແປງເປັດ. ເລືອດແປງເປັດ. ມື້ວານລົງໄປເປີດທາງສູບນ້ຳ ໄປພໍ້ເພິ່ນອອກຈາກໂຮງພະຍາບານພໍດີ ເພິ່ນຊິກັບບ້ານຫັ້ນນະ ເພິ່ນກໍເລີຍວ່າແລ່ນເຂົ້າມາກອດ ເພິ່ນຊິເຮັດເລືອດແປງມາສູ່ກິນ. ສະບາຍດີ. ແນວກິນແລງກັນນີ້ແຫຼະ ເພິ່ນນີ້ເຮັດລາບເປັດ ເຮັດເລືອດແປງມາສູ່ກິນ. ພາສາລາວອ່ານຊ່ອຍແດ່. ຈິງໆ ອ່ານລາວໄດ້ຢູ່ເດ້ ແຕ່ວ່າຢ່າພິມຫຼາຍເດີ ຕາລາຍ. 724 ທ່ານຄັບ ສະຫວັດດີຄັບ. 724 ທ່ານ ສະຫວັດດີຄັບ. ເອົ້າ ມີຜູ້ໃດຢາກຖາມ ສອບຖາມນ້ອງມືດບໍ່ ການທີ່ໄປຕິດຢູ່ໃນຖ້ຳ ມັນເປັນຈັ່ງໃດ? ເປັນຍັງໄງບ້າງຄະ ຢູ່ທີ່ລາວ ດູແລສຸຂະພາບດ້ວຍນະຄະ. ໂອ້ ຢູ່ລາວກະຢູ່ດີສຳບາຍຢູ່ ນອນຢູ່ໜ້າຖ້ຳກັນຢູ່ນີ້ລະ ບໍ່ໄດ້ໄປໃສມາໃສ 900 ແລ້ວ ນອນຢູ່ໃນປ່າໃນເຂົານີ້ລະ. ສະຫວັດດີຄັບ ສະຫວັດດີຄັບ. ດາກຄືໂກງຄືແທ້ຈ້ະ ຄືສະຖິຕິ 1000 ແທນທີ່ຊິຖາມເຂົາ ມາທວງດ່າກັນ. ເອົາ ຜົມຊິຖາມນ້ອງມືດເດີ ອັນເລື່ອງໄປຕິດໃນຖ້ຳມື້ນັ້ນ ມື້ນັ້ນ ທີ່ເຂົ້າໄປໃນຖ້ຳນີ້ ໄປຕັ້ງແຕ່ວັນທີເທົ່າໃດ? ວັນທີ 18 18 ເດືອນ ເດືອນ 5 ເດືອນ 5 ເບິ່ງອ່ານຄອມເມັນໃຫ້ແດ່ເດີ ຫາເທື່ອທັນໄດ້ຕອບ ຫາເທື່ອມີຄອມເມັນໃດໄປຕາມນັ້ນ. ວັນທີ 18 ເດືອນ 5 18 ເດືອນ 5 18 ເດືອນ 5 ແລ້ວເຫດການມັນເປັນຈັ່ງໃດ? ບອກເຫດການສູ່ຟັງແດ່. ເຫດການ ຢ່າມາ ເຂົາເຈົ້າບໍ່ໄດ້ຍິນ. ເຫດການທີ່ເຂົ້າໄປຕິດເນາະ ເຂົ້າໄປກະໄປເຮັດຄຳນີ້ແຫຼະ. ອືຮຶ ຕິດ ຢ່າຟ້າວໂທເຂົ້າມາເດີຄັບ ຜູ້ໃດກໍໄດ້ ຢ່າຟ້າວໂທເຂົ້າມາ. FC ຈາກອຸບົນ ສຽງຊັດເຈນ ພາບຊັດເຈນ. ເຫັນສິວບໍ່ຄັບ? ຊັດເຈນດີບໍ່? ເຫັນໜວດເຫັນເຄົ້າບໍ່? ບໍ່ມີມີດໂກນເດ້ ມີແຕ່ມີດອີໂຕ້ ມີແຕ່ຖາກອອກເລີຍ. ເອົາໄໝ? ເອົາມີດໂຕ້ມາຖາກອອກ. ເອົາ ເວົ້າໄໝ? ຮອດໃສລະ? ຮອດອັນຮູໂຕນັ້ນ ໄປເຈີຮູໃໝ່ເນາະ. ລະສອງຄົນໄປເຫັນທຳອິດ ວ່າຊິໄປບ່ອນອັນເຂົາເຈົ້າໄປຕິດຫັ້ນແຫຼະ ສອງຄົນໄປຕິດຫັ້ນແຫຼະ. ພັດຫຼົງທາງ. ຫຼົງທາງລະໄປເຈີຮູໂຕນັ້ນ. ເພິ່ນບໍ່ໄດ້ຍິນສຽງ ຫຍັບເຂົ້າມາອີກ ເພິ່ນບໍ່ໄດ້ຍິນສຽງ. ລະວ່າຊິໄປຮູອັນ ບ່ອນເຂົາເຈົ້າສອງຄົນຕິດຫັ້ນ ຍັງບໍ່ທັນອອກຫັ້ນ. ໄປພັດຫຼົງທາງ. ໄປພັດໄປເຈີຂຸມໂຕນັ້ນ ພັດບໍ່ມີໃຜເຮັດ. ລາວໄປເຮັດຜູ້ທຳອິດ. ລະບັງເອີນລະໄປເຮັດລະເຫັນເອົາຫຼາຍຫັ້ນແຫຼະ. ເຫັນເອົາຫຼາຍລະເຮັດໄດ້ສອງມື້. ສອງມື້ລະຊວນອັນອ້າຍນີ້ແຫຼະ ຄືອ້າຍນີ້ໄປ ໄປວັນທີ 18 ນະ ໄປຕອນແລງ. ປະມານ 5 ໂມງ. ໄປຮອດບ່ອນເຮົາຊິເຮັດຫັ້ນ 7 ໂມງ. 7 ໂມງ. 7 ໂມງເຊົ້າມື້ 7 ໂມງຕອນແລງ. ຕອນແລງ. ໂອ້ ປົກກະຕິກໍຄືໄປກາງຄືນ ແລ້ວກໍອອກມາຕອນກາງຄືນບໍ່ ປົກກະຕິ? ອອກມາຕອນເຊົ້າ. ໂອ້ ອອກມາຕອນເຊົ້າ. ອ່າຮະ. ອອກມາແລ້ວເຮົາເຮັດຢູ່ຫັ້ນ ແຕ່ຕອນມື້ເຂົ້າມາທຳອິດ ອ່າຮະ. ເຮັດແຕ່ບ່ອນດຽວຫັ້ນແຫຼະ ຈົນໄປເຫັນອັນຊາຍແຮ່ຫັ້ນ ມັນງາມ. ອ່າຮະ. ມັນງາມລະ ເຂົ້າເມືອໝົດລະ ເຮົາກັບອ້າຍຍັງຢູ່ຕໍ່ອີກມື້ໜຶ່ງ. ອືຮຶ. ເຮັດພໍຮອດ 3 ໂມງ ອ້າຍລະເມືອ ລະຊວນນ້ອງເມືອ ລະນ້ອງບໍ່ເມືອ. ອືຮຶ. ນ້ອງຍັງຢາກເຮັດ ມັນແຮ່ມັນງາມ. ອືຮຶ. ອັນນັ້ນຄືຢູ່ສອງມື້ແລ້ວແມ່ນບໍ່ ບໍ່ໄດ້ອອກມາ? ແມ່ນ. ເພາະວ່າເຂົ້າໄປກິນນຳ. ເຂົ້າໝົດລະຕອນນັ້ນ. ເຂົ້າໝົດແລ້ວ. ບໍ່ ອ້າຍຫັ້ນອອກໄປລະເອົາເຂົ້າ ອ່າຮະ ອີກ. ເຮັດຕໍ່ລະ ພໍດີອັນຈຸອ້າຍຄຳຫັ້ນແຫຼະ ສີ່ຄົນເຂົ້າມາ. ສີ່ຄົນນີ້ຕາມເຂົ້າມາທີຫຼັງ. ອ້າຍຄຳຫັ້ນມາແຕ່ຕອນເຮົາວັນທີ 18 ຫັ້ນ. ອ່າຮະ. ມາລະອອກເມືອຂາຍ. ອືຮຶ. ຂາຍລະຊວນທີມເຂົາເຈົ້າມາ. ມາລະສີ່ຄົນ ສີ່ຄົນເຂົາເຈົ້າທີມດຽວ ເຮົາລະຜູ້ໜຶ່ງ. ສຽງທາງມືດເບົາໄປຄັບ. ສຽງເບົາວ່າຊັ້ນ ຈໍໜ້າເຂົ້າມາ. ເອົາບັກກະໂຫຼບໍ່ພີ່ນ້ອງ? ໂຫຼ ໂຫຼ ເທສ. ເອົາກະປ໋ອງມາ ເອົາກະປ໋ອງມາເວົ້າໃສ່ກະປ໋ອງ. ເອົາ ເວົ້າຕໍ່. ລະໄປ ລະເຂົາບອກ ເຂົາເຮັດສີ່ຄົນເນາະ ລະຊິໄປເຮັດບ່ອນນ້ອງເຮັດຫັ້ນ. ລະນ້ອງບໍ່ຢາກໃຫ້ເຮັດ ເພາະວ່ານ້ອງເຮັດອັນ ແຕ່ຕອນເຂົ້າມາທຳອິດ ວ່າເຫັນຊາຍແຮ່ອັນນັ້ນ ນ້ອງບໍ່ຢາກໃຫ້ເຮັດເນາະ. ນ້ອງກໍຢູ່ຫັ້ນແຫຼະ ຢູ່ເຮັດຈົນວ່າເມື່ອຍ ບໍ່ມີແຮງຢາກກິນເຂົ້າ ຊິເມືອລະ. ອ່າຮະ. ຖາມໂມງນຳເຂົາເຈົ້າ ເພາະວ່າໄຟໂທລະສັບເຮົາກໍໝົດ ບໍ່ມີໂມງ. ອືຮຶ. ຖາມເຂົາເຈົ້າວ່າ ໂອ້ 2 ໂມງແລ້ວ ພໍດີນ້ອງກໍຮ້ອນຄຳຫັ້ນແຫຼະ ເອົາຄຳແລ້ວກໍເອົາຂີ້ມັນໜ້ອຍໜຶ່ງ ເຊື້ອຖົງຢາງ. ອ່າຮະ. ໄດ້ຖົງຢາງນ້ອຍ ຖົງຢາງໜຶ່ງ ກຽມຊິເມືອແຫຼະ ເກັບເຄື່ອງເມືອ 3 ໂມງ ພໍດີເມືອຮອດບ່ອນ 3000 ເຂົາເຈົ້າໄປເຈີເຮົາຫັ້ນແຫຼະ ບ່ອນນ້ຳຖ້ວມຫັ້ນ. ອືຮຶ. ແລ້ວເມືອບໍ່ໄດ້. ອືຮຶ. ແລ້ວນ້ອງກໍບໍ່ຮູ້ແນວຊິເຮັດ ເມື່ອຍເດ້ ຢາກອາບນ້ຳກໍລົງອາບນ້ຳຢູ່ຫັ້ນ ໃສ່ເຄື່ອງ ໄປຕາກ ຕາກແລ້ວກໍຊອກທາງເມືອ. ມີອາລົມຊັກຜ້າອີກ ສີດຳ. ບໍ່ຄິດວ່າຊິຕິດ ແຕ່ຄິດວ່ານ້ຳມັນຊິລົງນະ. ບໍ່ຮູ້ພ້ອມວ່າຝົນຊິຕົກ. ບໍ່ຮູ້. ກໍບໍ່ ປົກກະຕິເຂົາກໍຕ້ອງເບິ່ງອາກາດກ່ອນເດ້ ປົກກະຕິຊິເຂົ້າຖ້ຳນີ້ ມັນກໍຕ້ອງຮູ້ວ່າພື້ນຖານແລ້ວນີ້ ຊ່ວງນີ້ມີຝົນບໍ່ ແມ່ນບໍ່? ອັນນີ້ບໍ່ໄດ້ສົນໃຈເລື່ອງນີ້ແລ້ວເນາະ. ບໍ່ ປົກກະຕິຕອນເຮົາໄປອັນ ຕອນຫຼັງຫັ້ນກໍຝົນຕົກແບບນີ້ກໍນ້ຳບໍ່ທັນມາ. ອ່າຮະ. ແບບນີ້ ແລ້ວມື້ນັ້ນບັງເອີນນ້ຳຖ້ວມ. ຖ້ວມແຕ່ສ່ຳນັ້ນ ບໍ່ມີຂຶ້ນບໍ່ມີລົງ. ສ່ຳນັ້ນເລີຍ. ຢູ່ສ່ຳນັ້ນຕະຫຼອດເລີຍ. ແມ່ນ. ອ່າຮະ. ເປັນຫຍັງຄືໄດ້ເລືອກໝ່ອງທີ່ຢູ່ ໝ່ອງທີ່ໄປຢູ່ນັ້ນ ເປັນຫຍັງຄືເລືອກໝ່ອງຫັ້ນ? ມັນຢູ່ໃກ້ ຫຼືວ່າເຫັນແລ້ວວ່າໃຊ້ງານໝ່ອງຫັ້ນປະຈຳໃນການນັ່ງພັກຜ່ອນ? ບໍ່ແມ່ນ ຄັນຄິດວ່າ ຄັນນ້ຳຊິຖ້ວມຊິໃຫຍ່ເນາະ ຊິຢູ່ໃສມັນກະຖ້ວມໄປໝົດ ບໍ່ລອດ. ອືຮຶ. ຕັດສິນໃຈຢູ່ຫັ້ນ ຄັນຄົນເຂົ້າມາຊອກເຮົາ ມັນກະຊິເຫັນເຮົາໄວ. ນີ້ຄືຄວາມຊຳນານພື້ນທີ່. ເຮົາຕັດ ເຮົາກະຊອກທາງເມືອຫັ້ນ ປີນເຂົ້າຖ້ຳຫັ້ນ ຂຶ້ນໄປສູງປະມານ 50-60 ແມັດ ທາງຕັນ ທຳອິດມັນໃຫຍ່ໆ ເຮົາຂຶ້ນໄປລະນ້ອຍໆໆໄປລະ ບໍ່ມີທາງ ສອງສາມຖ້ຳເຮົາຂຶ້ນໄປນະ. ຂຶ້ນໄປແລ້ວກະເບິ່ງກະສາມມື້ແຫຼະ ບໍ່ມີແຮງ ເມື່ອຍແຫຼະ. ອໍ ກັບໄປຢູ່ບ່ອນອັນເຂົາເຈົ້າໄປເຈີຫັ້ນແຫຼະ. ແປໜ້ອຍ ຟັງຮູ້ບ້າງ. ໄປຢູ່ແຕ່ຫັ້ນແຫຼະ ນອນຢູ່ຫັ້ນ ນ້ຳໝົດກໍໄປຕັກນ້ຳຢູ່ຫັ້ນກິນ. ອືຮຶ. ໄປຢາກເຂົ້າໂຕຖົງຂະໜົມເກົ່າໂຕເຮົາກິນແລ້ວ ເຮົາກໍເລຍໝົດລະ ບໍ່ມີຫຍັງ ມີແຕ່ເຮົາເລຍ ເຂົາເຈົ້າບໍ່ໄດ້ເລຍ. ເລຍຫຍັງເກາະ? ຖົງຂະໜົມເກົ່າ. ຖົງຂະໜົມເກົ່າ. ໄດ້ເລຍຖົງຂະໜົມພີ່ນ້ອງ ໄດ້ເລຍຖົງຂະໜົມ ຖົງຂະໜົມເກົ່າ ເປັນຂະໜົມຂອງສີ່ຄົນນັ້ນບໍ່? ແມ່ນ. ໄດ້ຂໍແບ່ງ ຂໍແບ່ງເຂົາເຈົ້າບໍ່? ເຂົາເຈົ້າວ່າຈັ່ງໃດ? ທຳອິດເຂົາເຈົ້າກໍໃຫ້ກິນລ້າໆນັ້ນແຫຼະ. ເວລາມັນຊິໝົດແລ້ວ ຖາມກໍເຂົາເຈົ້າກໍບໍ່ໃຫ້ ແລ້ວຂໍແບ່ງ ຂໍຊື້ນຳ ເພິ່ນກໍໃຫ້. ໃຫ້ກໍບໍ່ໃຫ້ຫຼາຍ ໃຫ້ຖົງໜຶ່ງ. ເປັນຂະໜົມຫຍັງ? ຂະໜົມໝາ. ຂະໜົມໝາ. ຂະໜົມທິວລີ. ອໍ ຂະໜົມທິວລີ. ທິວລີ. ກິນເທື່ອດຽວໝົດເລີຍຫວາ ຫຼືວ່າແບ່ງກິນ? ເທື່ອດຽວ ເທື່ອດຽວ ເພາະວ່າກິນຫຼາຍ. ເຂົາເຈົ້າວ່າໜ້າຕາຄືກັນເລີຍວ່າ ພໍ່ກັບລູກ. ຕາຍແລ້ວ. ອາຍຸຈັກປີເໝິດ? 23. 23 ເໝິດ 23 ອັນນີ້ 18 ເອງນີ້ 18 18. ຕໍ່ ການດຳລົງຊີບ ຢູ່ກິນຈັ່ງໃດ ມີຫຍັງກິນແດ່? ຍ້ອນອີກຮອບໜຶ່ງ. ມີແຕ່ເລຍຖົງຂະໜົມ ຕົວເຮົາກິນແລ້ວ ມີແຕ່ຄືນໜຶ່ງໝົດ. ເຮົາເລຍກິນໝົດ ແລ້ວເຂົາຢາກເຂົ້າ ແລ້ວເຂົາຊອກຊິເລຍ ແລ້ວບໍ່ມີແລ້ວ ເຮົາເລຍແຕ່ພີ້ຂຶ້ນໄປ ແລ້ວຮອດຫັ້ນໝົດຢູ່ຫັ້ນ ເຮົາກໍນອນຢູ່ຫັ້ນ. ເຂົາເຈົ້າເລາະຂຶ້ນຊິເລຍ ເບິ່ງເຮົານອນຢູ່ຫັ້ນ ເຮົາເລຍໝົດແລ້ວ. ເຂົາເຈົ້າຊິມາເລຍຂະໜົມນຳກິນ. ແມ່ນ ເພາະວ່າຕອນນັ້ນມັນຕິດອັນຕົວສີຂາວໆເດ້ ມັນຍັງຕິດຫຼາຍເດ້. ເຮົາເລຍເອົາໝົດ. ມັນກໍຫຼາຍຖົງອີກ ເຂົາຊື້ເປັນສອງສາມສົບນະ. ກິນໝົດແລ້ວເຮົາກໍນອນຢູ່ຫັ້ນ. ອາຈານຊ່ວຍຂະຫຍາຍຄວາມບາງຄຳໜ່ອຍ. ຫຍັງເກາະ? ຂະຫຍາຍຄວາມບາງຄຳ ບາງຄົນໄມ່ເຂົ້າໃຈ. ຄຳໃດ? ຄືເໝືອນຂະໜົມຫຼາຍຫຍັງ ຫຼາຍຫຍັງນະ? ຂະໜົມທິວລີ. ຂະໜົມແໝ ຂະໜົມປັງທິວລີທີ່ເຂົາຈັດເບກ. ບໍ່ ຄວາມໝາຍຫຼາຍຊົງຫຼາຍຫຍັງ. ບໍ່ ກໍຄືວ່າມັນຈະມີເສດຂະໜົມຕິດຢູ່ໃນຊອງ. ເພາະຖ້າກິນຂະໜົມໝົດແລ້ວເນີ້ຍ ມັນຫິວ ມັນບໍ່ມີຫຍັງກິນ. ມັນຄືຊັອກໂກແລັດຫັ້ນນະ. ສີຂາວ. ມັນມີເສດຂະໜົມປັງນະຕິດ. ກໍໄດ້ເລຍຖົງຂະໜົມດຳລົງຊີບ. ພໍໝົດຂະໜົມອັນນີ້ແລ້ວ ກິນຫຍັງບາດນີ້? ກິນນ້ຳ ແລ້ວກໍເລາະກິນອັນເຂົ້າເກົ່າ ໂຕມັນເຫຼືອທີ່ເຮົາກິນຕອນເຮົາມາທີຫຼັງຫັ້ນ ປະມານກ່ອນເຮົາຊິຕິດຖ້ຳ ມັນຍັງເຫຼືອເອົາປະຢູ່ຫັ້ນ. ມັນແຂງ. ເຮົາກໍກິນ. ແລ້ວເປັນອັນເຂົ້າໜົມເຂົ້າຕົ້ມ ເອົາປະໃຫ້ເປັນຜີກິນຊີ້ນະ. ເກັບກິນເອົາໝົດ ເຮົາກໍຂໍນຳເຂົາ ຂໍກິນເອົາໝົດ. ອີ່ຫຍັງກໍບໍ່ເຫຼືອເລີຍ ໂຕປະໃຫ້ອັນເຈົ້າຖິ່ນເຈົ້າຖານເພິ່ນກິນ ກິນໝົດ. ໂອ້ ຍັງດີນະ ເອົາຂອງໄປໄຫວ້ເຈົ້າທີ່ເຈົ້າທາງພ້ອມ ກໍເລີຍຂໍເຈົ້າທີ່ກັບມາກິນອີກ. ດຽວມັນມີຂະໜົມຢູ່ນີ້ແລ້ວ ແລ້ວວ່າຈັ່ງນີ້ ເອົາຂະໜົມໄປຄືນເຈົ້າທີ່ເພິ່ນເດີ. ຫາເທື່ອສອງຄົນຢູ່ຂ້າງໃນເພິ່ນເດ້ ເພິ່ນເອົາໄປຝາກກັນ. ຈັ່ງໃດຕໍ່ບາດນີ້ ກິນນ້ຳຫຍັງບາດນີ້? ກິນນ້ຳ ນ້ຳມັນກະສະອາດ ເພາະວ່າມັນເປັນອັນ ເປັນນ້ຳຢູ່ນີ້ລະເປັນຫາດ ໄປລະເປັນນ້ຳນີ້ນະ. ໄປເປັນຫາດ ນ້ຳໃສຫັ້ນແຫຼະ. ກະຕັກບ່ອນມັນສະອາດມາກິນ. ແລ້ວຕອນນັ້ນຮູ້ບໍ່ວ່າມີສອງຄົນຕິດຢູ່ຄືກັນ? ບໍ່. ບໍ່ຮູ້. ແລ້ວບໍ່ຮູ້ຈັກກັນວ່າ? ຮູ້ ເປັນອັນຄົນໄທບ້ານດຽວກັນ. ອໍ ສອງຄົນ. ແລ້ວກະບໍ່ໄດ້ມີສັນຍານຫຍັງເລີຍວ່າມີຄົນເຂົ້າມາຢູ່ໃນຫັ້ນຄືກັນ ແມ່ນບໍ່? ຮູ້ແຕ່ຫ້າຄົນ. ຮູ້ແຕ່ຫ້າຄົນທີ່ຢູ່ນຳກັນນັ້ນ. ແລ້ວຕອນຢູ່ນຳກັນເນີ້ຍ ສາມັກຄີກັນບໍ່? ຫ້າຄົນເນີ້ຍ ຢູ່ນຳກັນເນີ້ຍ ສາມັກຄີ. ສາມັກຄີດີ. ເຮົາໄດ້ນັ່ງລົມກັນ ໄດ້ນັ່ງຄຸຍກັນບໍ່ວ່າຈະເອົາຈັ່ງໃດ ຈະເຮັດຈັ່ງໃດ ຫາທາງອອກຈັ່ງໃດ ໄດ້ຄຸຍກັນບໍ່? ຄຸຍ. ວ່າຈັ່ງໃດ? ຫົວໜ້າທີມກະໄອ້ຄຳຫັ້ນແຫຼະ. ໂອ້ ມີຫົວໜ້າທີມດ້ວຍ. ເປັນຈັ່ງໃດ? ແລ້ວກະຊວນໄປເບິ່ງ ຊອກທາງເມືອ ຕາມຫ້ວຍນ້ຳຫັ້ນເນາະ ແຕ່ລະຫ້ວຍນ້ຳ ນ້ຳຈົນວ່າສຸດ ບໍ່ມີທາງໄປ ກັບມາ ໄປສະນ້ຳຫັ້ນ ນ້ຳບ່ອນມັນຄ້າງ ບ່ອນເຮົາ ອັນນັກປະດານ້ຳເພິ່ນມາເຫັນເຮົາຫັ້ນນະ. ເຮົາຂຸໄປສະ ສະກະລົງໜ້ອຍໜຶ່ງ ບາດໜຶ່ງຂຶ້ນອີກຄືເກົ່າ. ເມື່ອຍກະນັ່ງໄປພັກ ພັກໜ້ອຍໜຶ່ງກະໄປຊອກທາງອີກ ເລາະຂຶ້ນຕາມຮູຫັ້ນແຫຼະ. ຄິດວ່າມັນຊິຊອດນີ້ຊອດນີ້ ເຮົາຄິດວ່າເປັນບ່ອນເຮົາອັນເຄີຍໄປຊອກຢູ່ຫາກິນຊີ້ນະ ຄິດວ່າຊິຊອດ ໄປກໍບໍ່ສອດ. ເຮັດຈັ່ງໃດບາດນີ້ ໝົດກຳລັງໃຈບໍ່ ທໍ້ບໍ່? ກໍວ່າ ໂອ້ ຄັນບໍ່ມີຄົນມາຊ່ວຍກໍມີແຕ່ຕາຍ ຕາຍຢ່າງດຽວ. ອ່າຮະ ເປັນຫຍັງຄືຄິດວ່າຈະຕາຍ? ມັນບໍ່ມີເຂົ້າກິນ ໜາວ. ໜາວຄັກບໍ່? ເຂົ້າບໍ່ປານໃດ ອົດໄດ້. ອ່າຮະ ໜາວຫັ້ນ ໂອ້ ບໍ່ໄຫວ. ໜາວແຮງ. ໜາວກັບເຢັນຊິມີຄວາມຕ່າງກັນຢູ່ຢ່າງໜຶ່ງ ລະຫວ່າງໜາວກັບເຢັນໃຫ້ນ້ຳໜັກທາງໃດກວ່າ? ເຢັນ. ເຢັນ. ແລ້ວພາກັນອາບນ້ຳຈັກເທື່ອບໍ່? ກໍມັນເຢັນເນາະ ຊິໄປອາບຈັ່ງໃດ? ແຕະນ້ຳບໍ່ໄດ້. ແຕະນ້ຳບໍ່ໄດ້. ມື້ນັ້ນຕອນເຂົາດູດນ້ຳອອກເນາະ ສູບນ້ຳອອກ ມັນຊິອອກໄດ້ແລ້ວ ນ້ອງຄິດວ່າຊິອອກໄດ້ ແຕ່ວ່ານ້ອງບໍ່ຢາກຖືກນ້ຳ ເພາະມັນເປື່ອຍໝົດຕີນນະ. ຄິດວ່າຕື່ມອີກໜ້ອຍໜຶ່ງວ່າຈັ່ງຊິອອກ. ແລ້ວບາດໜຶ່ງ ມັນຊິໝົດແລ້ວນະ ບາດໜຶ່ງນ້ຳຂຶ້ນເຕັມອີກ ໂອ້ ທໍ້ເລີຍ ກັບຍ່າງເມືອໄປນອນ. ຈາກນັກປະດານ້ຳຫັ້ນແຫຼະ ເຂົາໄປເຫັນຕອນນ້ຳມັນ ເຂົາສູບມັນຊິໝົດແລ້ວມັນເຕັມອີກ. ເຂົາໝູ່ນີ້ແຫຼະ ນີ້ ເຂົາໝູ່ນີ້ແຫຼະ ເຂົາເດ້ ຢູ່ຫ່າງກັນຢູ່ແຄ່ບໍ່ຈັກແມັດຫັ້ນ ເວົ້າຫຍັງ ປະມານ 15 ແມັດ. ເພາະມື້ນັ້ນ ກ່ອນຊິຕັດສິນໃຈລົງໄປ ເຮົາໄປນັ່ງສວດມົນຢູ່ຫັ້ນ ກ່ອນຈະເລີ່ມປະຕິບັດການ 2 ຊົ່ວໂມງປາຍ ເຮົາສວດມົນຢູ່ຫັ້ນຊົ່ວໂມງໜຶ່ງ ຢູ່ກັນສອງຄົນກັບເລັ່ງ ເລັ່ງກໍຍ່າງຫຼິ້ນສາຍຢາງ ສູບນ້ຳອອກ ເນາະ ເລັ່ງສູບນ້ຳອອກ ກໍນັ່ງສວດມົນໄປ ເຮົາກໍອະທິຖານໄປວ່າ ໃຫ້ສຽງນີ້ມັນໄປນຳທາງແດ່ເດີ ໃຫ້ສຽງນີ້ມັນໄປກ້ອງກັງວານ ໃຫ້ໄດ້ຍິນແດ່ເດີວ່າ ແຕ່ວ່າກໍຄືວ່າລະ ຖົງມັນໜາເນາະ ມັນເຊື່ອມກັນບໍ່ໄດ້. ນ້ຳມັນອັດເຕັມ. ແຕ່ວ່າຕອນປ່ອຍໂຕນັກດຳເຂົ້າໄປປຶບນີ້ ສຽງຖັງປັງຄຶ້ງຄຶ້ງ ເຮົາຮູ້ແລ້ວ ຂ່າວດີແນ່ເລີຍ ເຮົາຕັ້ງທ່າໄວ້ຖ້າເລີຍ ຈັ່ງໃດກໍພໍວ່າ ຈິງໆ ກະຊ່າງມັນເຖາະ ເພາະມື້ນັ້ນເຮົາພໍ້ເຫຼັກໄຫຼເດ້ ກໍເຮົາກໍສວດໄປຊົ່ວໂມງໜຶ່ງ ຍ່ອຍລົງມາ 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 ກໍເລີຍເອີ້ນເລັ່ງໄປເບິ່ງ ເລັ່ງ ເຫຼັກໄຫຼ ສ່ອງໄຟເບິ່ງ ຫຶ ວ່າຊັ້ນ ອອກມາຈາກຮັງເດ້ ຍ່ອຍລົງມາສ່ຳຫົວນິ້ວໂປ້ນີ້ລະ ດຽມມ້າວມ້າວຢູ່ ກໍຍືດເຂົ້າຍືດອອກ ກໍຄຸຍກັບເລັ່ງ ລອງໃຈນະ ລອງໃຈມັນເບິ່ງ ເອົາບໍ່ເລັ່ງ ເພິ່ນນີ້ກໍຮູ້ສະໄຕເຮົາ ບໍ່ເອົາ ເພິ່ນນະ ເຮົາກໍເລີຍບອກເຈົ້າທີ່ເຈົ້າທາງມັນວ່າ ເຮົາບໍ່ເອົາເດ້ເຫຼັກໄຫຼ ເຮົາຊິເອົາທັງເຈັດຄົນນະຄືນ ເຮົາຂໍເອົາເຫຼັກໄຫຼຄືນໄປ ເຮົາບໍ່ເອົາ ເຮົາຊິເອົາຄົນນະຄືນ ມັນກະຢູ່ຫັ້ນຄືເກົ່າລະ ຫ້ອຍຍືດ ຍືດເຂົ້າຍືດອອກ ແລ້ວບາດນີ້ກະຈົນໄປພໍ້ຫັ້ນລະ ໃນຊົ່ວໂມງຕໍ່ມາ ກະຖືວ່າເປັນສັດຈະຕໍ່ກັນ ແຕ່ກະຢ່າເຂົ້າໄປເອົາ ບອກໄດ້ວ່າບໍ່ມີຜູ້ໃດທີ່ຈະສາມາດເອົາເຫຼັກໄຫຼຈາກຖ້ຳນີ້ໄດ້ ສັກສິດ ແມ່ນ ແຕ່ອັນຄັນມື້ນັ້ນ ຖ້າເຮົາເອົາ ກະຊິບໍ່ໄດ້ໝູ່ໂຕກັບອອກມາ ເຮົາຄິດວ່ານະ ກະເລີຍອະທິຖານບອກວ່າ ເຮົາບໍ່ເອົາເດີເຫຼັກໄຫຼ ເພາະໂດຍປົກກະຕິສ່ວນຕົວແລ້ວເນີ້ຍ ເຮົາໄປຖ້ຳໃດກະຊ່າງ ເຮົາໄປເຮັດ ວ່າແຕ່ເຮົາສວດໄດ້ໂລດ ແຕ່ເຮົາມັກເບິ່ງຊື່ໆວ່າເຫຼັກໄຫຼໝ່ອງນີ້ ນ້ຳເຫຼັກໄຫຼໝ່ອງນີ້ເປັນປະມານໃດ ປະມານໃດ ເຮົາບໍ່ເອົາ ເຮົາບໍ່ເອົາຈັກເທື່ອ ເພາະວ່າຄິດວ່າອີ່ຫຍັງກະບໍ່ດີສ່ຳຄຸນງາມຄວາມດີຢູ່ນຳຕົວເຈົ້າຂອງ ກະເລີຍເລືອກທີ່ຈະບໍ່ເອົາ ໄປຖ້ຳໃດກະພໍ້ເດ້ ພໍ້ດູເຫຼັກໄຫຼນີ້ ກະເລີຍອະທິຖານວ່າ ນີ້ລະ ຂໍເອົາຄົນກັບຄືນມາ ໃນຊົ່ວໂມງຕໍ່ມາກະຈັ່ງໄປໄດ້ກັບຄືນມາ ເຮົາເຖິງໄດ້ພາໂຕຂຶ້ນມາອອກຈາກຖ້ຳເປັນອັນຄົນແລກ ມື້ນັ້ນ ອັນ ມຸດຖ້ຳແຄບໆມານຳກັນ ຜົມນຳໜ້າຕໍ່ໄປ ເພິ່ນຢູ່ຕົງກາງ ແລ້ວໃຫ້ນ້ອງອີກຄົນໜຶ່ງປິດທ້າຍ ເພິ່ນກະເຈັບເນາະ ມັນຊິມີຊ່ວງນີ້ມັນເປັນຄ້ອຍລົງມາ ມັນສະໂລບລົງມາແມ່ນບໍ່ລະ ມັນຊິເປັນລື່ນໆແດ່ ໄອ້ສ່ວນຕົວນີ້ກະຕິດຫຼິ້ນເດ້ ບໍ່ຢາກໃຫ້ເພິ່ນຄຽດຫັ້ນນະ ບໍ່ຢາກໃຫ້ເພິ່ນຄຽດ ແລ້ວກະບໍ່ຢາກໃຫ້ຄົນໃນທີມຄຽດ ມື່ນສະໄລອອກມາ ກົ້ນມັນກະໄປຟາດ ເຕ້ວ ຮ້ອງຕາຍຢູ່ໃນຖ້ຳ ຢູ່ໃນຖ້ຳ ຢູ່ ເຮັດງານມັນກໍຄຽດເນາະ ຊີຣຽສຫຼາຍມັນກໍບໍ່ດີ. ແຕ່ຢູ່ໃນຍິນສຽງເຄາະຕະຫຼອດ. ໄດ້ຍິນສຽງເຄາະຕະຫຼອດ. ແຕ່ວ່າເຮົາເຄາະສົ່ງສັນຍານວ່າ ບໍ່ມີໃຜຕອບ ຍິນຫຼາຍມື້ແລ້ວ. ແລ້ວເຮົາເຄາະ ເຄາະ ເຄາະ ເອົາ ເຂົາຄືບໍ່ເຄາະຕອບ ບັດເຂົາເຄາະເຮົາຍິນດີ. ຮະ? ຍິນຕະຫຼອດເລີຍ. ມີຄົນເຄາະຕະຫຼອດ. ເວົ້າຄວາມຝັນສູ່ຄົນເບິ່ງ ຜູ້ຟັງເບິ່ງແດ່ວ່າ ຝັນວ່າຈັ່ງໃດ? ຄວາມຝັນຫັ້ນ ທຳອິດ ອັນ ຕົວເຮົາໄປຫັ້ນແຫຼະ ຕົວເຈີອັນຂຸມແຮ່ຫັ້ນ ບໍ່ມີໃຜເຮັດເນາະ ເຮົາລະຫ່ວງຊີ້ນະ ຢາກເປັນເຈົ້າຂຸມຊັບຫັ້ນນະ. ແລ້ວເຂົ້າຝັນເຮົາ ເຂົ້າຝັນລະເປັນອັນຜູ້ຊາຍຜູ້ໜຶ່ງ ໃຫຍ່ ສູງ ດຳ ແລ້ວກະເປັນເມືອງໃຫຍ່ ເມືອງບາດານຫັ້ນແຫຼະ ມີຜູ້ຍິງໝົດ ຕອນນັ້ນຜູ້ຊາຍຜູ້ດຽວ ແລ້ວຜູ້ຊາຍລະວ່ານຳເຮົາ ເພິ່ນກະບໍ່ຮ້າຍ ວ່າດີ ວ່າສຸເຈົ້ານີ້ມານີ້ ສຸເຈົ້ານີ້ມາເຮັດຜິດ ບໍ່ໃຫ້ສຸເຈົ້າອອກແລ້ວ ຊິໃຫ້ສຸເຈົ້າຢູ່ນີ້. ເຂົາບໍ່ໃຫ້ອອກ. ແລ້ວເຮົາຂໍວ່າ ຂໍຊະ ຈັ່ງໃດກະຜິດໄປແລ້ວ ຂໍ ຊິບໍ່ເອົາຫຍັງ ຄຳເຮົາກະຊິສົ່ງຄືນ ວ່າເຮົາໄປເຮັດຂຸມຊັບນີ້ກະ ເຮົາບໍ່ເປັນເຈົ້າແລ້ວ ຊິສົ່ງຄືນໃຫ້ໝົດ. ເຮົາບໍ່ເອົາຫຍັງ ຂໍແຕ່ຊີວິດເຮົາກັບຄືນ. ເພິ່ນວ່າບໍ່ໄດ້ ຈັ່ງໃດກໍບໍ່ໄດ້ ຕ້ອງຢູ່ນີ້. ເຂົາຊິເອົາໃຫ້ຢູ່ເຝົ້າຖ້ຳເລີຍແມ່ນບໍ່? ແມ່ນ. ຄົນອື່ນຝັນບໍ່? ບໍ່ອີ ອີກໍຝັນ ຝັນຄືກັນ. ຝັນວ່າຈັ່ງໃດ? ຝັນຄືນ້ອງນີ້ແຫຼະ. ຝັນແບບດຽວກັນເລີຍ. ຕອນໂຕຝັນແລ້ວ ໂຕໄດ້ເວົ້າສູ່ຜູ້ອື່ນຟັງບໍ່? ຍັງ. ຍັງ. ແຕ່ກໍກາຍເປັນວ່າຝັນແບບດຽວກັນ ແລ້ວກໍບໍ່ໄດ້ເວົ້າສູ່ກັນຟັງ ແຕ່ກໍຝັນຕົງກັນ. ເຂົາຊິເອົາໄວ້. ຝັນອັນນັ້ນອີກ. ຝັນວ່າຈັ່ງໃດ? ຝັນວ່ານ້ອງກໍຂໍອີກແຫຼະ ຂໍເອົາແຕ່ຊີວິດ ຢາກສົ່ງຄືນໃຫ້ໝົດ. ມື້ນັ້ນໂຕນ້ອງອັນຝັນອັນຄືນທຳອິດຫັ້ນ ແຮ່ໂຕນ້ອງໄດ້ຫັ້ນ ນ້ອງເອົາອັນໄປຂຸດຂຸມ ແລ້ວເອົາປະ ແລ້ວນົບເຈົ້າຖິ່ນເຈົ້າທ່ານຫັ້ນວ່າ ເຈົ້າບາດານ ທໍລະນີ ຂໍສົ່ງຄືນ ຊິບໍ່ເອົາຫຍັງແລ້ວ ຂໍແຕ່ຊີວິດ. ແລ້ວນອນລະຝັນ ຝັນລະເຂົາວ່າ ເມືອໄດ້ ລະຄຳຫັ້ນກະເອົາເມືອໄດ້ວ່າຊີ້. ເມືອໄດ້ເຮົາກະບໍ່ໃຫ້ເຂົາຟັງ. ເຮົາບໍ່ເອົາລະຄຳຫັ້ນ. ຂຶ້ນມາ ເຂົາເຈົ້າກະເອົາຮ່ວມກັນຫັ້ນແຫຼະ. ເອົາຮ່ວມກັນເລີຍ. ເຮົາກະບໍ່ຄິດຊິເອົາລະຄຳ ບໍ່ຢາກໄດ້ລະ. ຄືມື້ນັ້ນມື້ອັນຊິອອກຫັ້ນ ບໍ່ມີແຮງລະ. ເນຍ ເຂົ້າຍ່າງກະລົ້ມ ບາດໜຶ່ງລົ້ມ ເຊໄປເຊມາ ຢືນບໍ່ຢູ່ແລ້ວນະໄປ. ບໍ່ໄດ້ກິນເຂົ້າ ສະຫຼົບສອງເທື່ອ. ລະມາອັນ ສະຫຼົບເລີຍເຫາະ? ແມ່ນ. ວ່າເປັນຕຸ່ມເດ ຍ່າງກະຍ່າງບໍ່ໄດ້. ເຂົາເຈົ້າອ້າຍຄຳກັບບ່າວອິງ ເຂົາເຈົ້າລະແຂງແຮງ. ເອົາເຮີເມືອລະ ເຂົາເຈົ້າພັດເສື້ອອັນອົກຊີຫັ້ນ ເສື້ອບໍ່ໄດ້ ຫາຍໃຈຊິບໍ່ຢາກໄດ້ ບໍ່ຢາກເຂົ້ານ້ຳຊີ້ນະ. ອ້າຍຄຳພັດຢ້ານນ້ຳ. ໂອ້ ເຮົາກະຕັດສິນໃຈ ໂອ້ ເຮົາຢູ່ນີ້ເຮົາກະຕາຍ ຈັ່ງໃດກະຕາຍ ຊິຂໍໄປຕາຍອັນຢູ່ພຸ້ນ. ຢູ່ບ່ອນອັນບໍ່ມີນ້ຳ ບ່ອນຫາຍໃຈສະບາຍພຸ້ນ ເຮົາວ່າ. ຂໍໄປກ່ອນ ຕັດສິນໃຈໄປ. ອັນອາຈານເພິ່ນຫັ້ນກະບອກວິທີອັນດຳນ້ຳຫັ້ນ. ບໍ່ຕ້ອງຫາຍໃຈຢູ່ດັງ ຫາຍໃຈຢູ່ປາກ. ໃສ່ແລ້ວກະເບິ່ງວິທີລາວເຮັດ ແລ້ວກະໃສ່ ແລ້ວກະເມືອເລີຍ. ເມືອກັບດຳປະມານ 10 ນາທີນີ້ແຫຼະ. 10 ນາທີພໍດີຫາຍໃຈເຂົ້າ ມັນຫຼຸດ. ນ້ຳເຂົ້າ ຫາຍໃຈບໍ່ອອກ ຊິຕາຍ. ພໍດີອັນລອດ ພໍດີສອດເລີຍ. ສອດພໍດີເຈີອ້າຍອັນນັ້ນ. ຈັ່ງໃດບາດນີ້? ໂລ່ງອົກດີໃຈ ໂອ້ ລອດ. ມຸດນ້ຳອອກມາແລ້ວມາເຈີດ່ານນີ້ອີກ ພາມຸດຂີ້ຕົມ ມຸດຮູ. ຄິດວ່າຊິບໍ່ມີນ້ຳເລີຍ. ຮອດຢູ່ຫັ້ນຄິດວ່າຊິບໍ່ມີແລ້ວ. ແມ່ນອ້າຍເພິ່ນວ່າມີຢູ່ຫັ້ນອີກ ດຳໜ້ອຍດຽວເນາະ. ໜາວຊິຕາຍຕອນນັ້ນ ສັ່ນໆໆ ແບກໆ. ປົກກະຕິກໍມີແຕ່ອ່ອນເພຍແຂງແຮງ. ຊິຈຳໄດ້ໝົດ. ບໍ່ໄດ້ຫຼິ້ນໂທລະສັບຫັ້ນ ມື້ໜຶ່ງເຂົ້າໝໍ້. ເອົາໂທລະສັບແມ່ໄປຫຼິ້ນ ໂອ້ ເຂົ້າເຟສເບິ່ງໜ້າຕົວເອງ ລືມຕົວເອງ. ຈ່ອຍແຮງ. ມີຫຼົງເຈົ້າຂອງບໍ່ ຈຳເຈົ້າຂອງບໍ່ໄດ້ວ່າຈ່ອຍຫຼາຍ. ເຄີຍເຫັນຜີບໍ່? ຮູ້ສຶກບໍ່ວ່າໃນຖ້ຳມີຂອງຮັກສາຢູ່? ຮູ້ສຶກຢູ່. ແລ້ວຄິດວ່າອີກສອງຄົນນະ ຢູ່ໄກຈາກຫັ້ນຫຼາຍບໍ່? ນ້ອງກໍບໍ່ເຄີຍໄປຈັກເທື່ອ ມີແຕ່ອັນຜູ້ນັ້ນ ຜູ້ຊື່ເບຍນະ. ລາວບອກ ກໍບໍ່ໄກແຮງ. ກໍບ່ອນອັນເຂົາໄປເຈີເຮົາ ເຂົ້າໄປທາງຂວານະ. ໄປນີ້ກໍສຸດຖ້ຳແລ້ວວ່າ. ແລ້ວນ້ອງກໍບໍ່ເຄີຍໄປຈັກເທື່ອທາງນັ້ນນະ. ແລ້ວມັນມີຂ່າວມາວ່າ ບາງຄົນກິນທາດລ້ອນທອງ ມີຢູ່ບໍ່? ມີ. ຜູ້ໃດກິນ? ບໍ່ແມ່ນວ່າຊິກິນເນາະ. ເຂົາທັບ ທັບແລ້ວເອົາໜ້ອຍດຽວສ່ຳນີ້ແຫຼະ. ເອົາຍຳໆໆໆ ໃຫ້ມັນມົນລະ ກືນແຕ່ນ້ຳ ໄມ້ລະກໍຄາຍອອກ. ໂອ້ ພໍໄດ້ຍຳຊື່ ໆ. ແມ່ນ ບໍ່ ມັນຢາກເດ້ ປາກມັນ ປາກມັນຢາກຍຳ. ເຂົ້າໃຈໄປບາດນີ້. ບໍ່ແມ່ນວ່າຊິກິນໄມ້ຫັ້ນ. ເຂົາບໍ່ໄດ້ຍຳໄມ້ ເຂົາບໍ່ໄດ້ກິນໄມ້ ເຂົ້າໃຈບໍ່ຄັບ? ມີແຕ່ຍຳ. ເຂົາທຸບໃຫ້ມັນນຸ້ມ ພໍໄດ້ມີແນວຍຳ ພໍໄດ້ມີແນວຄ້ຽວ ເອີຍ ແນວຄ້ຽວ. ເພາະວ່າໄມ້ບາງຄຳມັນຊຸ່ມນ້ຳເດ້ ມັນຊຸ່ມນ້ຳ ນ້ຳມັນຊຶມຢູ່ຫັ້ນ ແລ້ວກະ ຫຼາຍຄົນບອກວ່າຢາກຟັງໃຫ້ຮູ້ເລື່ອງຈັງ. ເປັນຫຍັງ? ຫຼາຍຄົນຟັງໄມ່ອອກ. ອໍ ຫຼາຍຄົນຟັງໄມ່ອອກໃຊ່ໄໝ? ໜ້າຈະເປັນບັນຫາຂອງທ່ານແລ້ວລະຄັບ. Did you have dinner yet? Yeah. ເອົາຖາດລ່ອນທອງນີ້ ຖາດລ່ອນແຮ່ນະ ວ່າຖາດລ່ອນແຮ່ ເອົາມາທຸບສ່ຳນີ້ເນາະ. ເອົາມາທຸບ ແລ້ວກໍຫຍ້ຳກິນນ້ຳມັນຊື່ໆ. ແມ່ນ. ແຕ່ທຸບແລ້ວແລ້ວນີ້ ເອົາໄປແຊ່ນ້ຳຢູ່ບໍ່? ບໍ່. ມັນມີນ້ຳໃນຕົວ. ເຮົາລ້າງສະອາດແລ້ວ. ລ້າງສະອາດແລ້ວມາປະໄວ້ ເພາະວ່າບໍ່ແມ່ນວ່າຊິກິນຫຼາຍ ຫຍ້ຳແຕ່ໜ້ອຍດຽວໜຶ່ງ. ຫຍ້ຳແລ້ວກໍມັນມຸນເນາະ. ມຸນແລ້ວກໍໄມ້ໂຕມັນແຂງເຮົາກໍຄາຍອອກ ໂຕມັນມຸນ ມີແຕ່ກືນກິນນ້ຳ. ໜ້ອຍດຽວ ເຂົາບໍ່ໄດ້ກິນຫຼາຍ. ບາງເທື່ອກໍຫຍ້ຳກໍບໍ່ໄດ້ກືນ ຄາຍອອກ ວ່າແຂ້ວມັນຢາກຫຍ້ຳຕະຫຼອດ ມັນຢາກເຂົ້າ. ບາງຄົນກໍຫຍ້ຳຫຼິ້ນ. ແຕ່ນ້ອງບໍ່ໄດ້ກິນເລີຍນະ. ເຂົາກິນໝົດໄປຫຼາຍຢູ່ບໍ່? ບໍ່ ກິນແຕ່ໜ້ອຍດຽວ. ຮັບຊົມຢູ່ອິດຕາລີຈ້າ. ຮັບຊົມຈາກອິດຕາລີບໍ່? ກາບສະຫວັດດີພີ່ນ້ອງປ້ອງປາຍຊາວອິດຕາລີທຸກຜູ້ທຸກຄົນ. ຕອນນີ້ໄລຟ໌ສົດຢູ່ໜ້າຖ້ຳພະເຈົ້າ ເມືອງໄຊສົມບູນ ສປປ ລາວ ໂດຍຂ້ານ້ອຍ ບ່າວມືດ. ຢາກ ຢ່າຄຽດ ຢ່າຄຽດ ເມື່ອຍບໍ່ແຮງແລ້ວ. ຮູ້ສຶກວ່າໄດ້ຊີວິດໃໝ່ບໍ່? ສ່ຳກັບວ່າເກີດໃໝ່. ສ່ຳກັບເກີດໃໝ່ ໄດ້ຊີວິດໃໝ່. ບາດນີ້ ຫຼາຍຄົນກໍຖາມວ່າ ຊິກັບເຂົ້າໄປອີກບໍ່? ບໍ່. ອ່າຮະ ບໍ່ຄິດຊິກັບໄປເລີຍ. ຢືນຢັນເດີພີ່ນ້ອງ ອອກມາແລ້ວຊິບໍ່ກັບເຂົ້າໄປອີກ. ຢ້ານເນາະ. ທຳອິດເຮົາໄປມັນກໍບໍ່ໄດ້ຮູ້ສຶກຢ້ານຫຍັງ. ຢູ່ຜູ້ດຽວກໍບໍ່ຮູ້ສຶກຢ້ານຫຍັງ. ອ່າຮະ ຕອນນ້ອງຊິອອກນີ້ກໍສະບາຍໆ ບໍ່ຮູ້ສຶກຫຍັງ. ມັນວ່າຊິຮູ້ສຶກຄຽດແນວນີ້ແນວນັ້ນ ມີແຕ່ຢາກເຂົ້າ. ອ່າຮະ ມີແຕ່ຢາກເຂົ້າ ຢາກເຂົ້າ ແລ້ວກໍຄັນຄິດວ່າອັນບໍ່ມີຄົນມາຊ່ວຍ ມີແຕ່ຕາຍ. ຫຼັງຈາກຮູ້ສຶກວ່າ ນ້ຳມັນສ່ຳນີ້ມັນບໍ່ລົງລະ ອອກບໍ່ໄດ້ລະ. ອ່າ ເຮົາລະຄິດໄດ້ແລ້ວ ຄັນເຖິງອັນທາງປະເທດລາວເພິ່ນມາຊ່ວຍກະຊ່ວຍຊ້າ ຊ່ວຍໄດ້ ມີແຕ່ໄດ້ກະບໍ່ມີຊີວິດແລ້ວ ຄິດວ່າແນວນັ້ນ. ອືຮຶ ຄັນບໍ່ມີອັນຕ່າງປະເທດມາຊ່ວຍ. ອືຮຶ ແຕ່ຊິວ່າຈັ່ງຊັ້ນກໍບໍ່ແມ່ນດອກ ເພາະວ່າທີ່ພວກເຮົາມາໄດ້ກໍທາງການລາວເພິ່ນດູແລໃຫ້ທຸກຢ່າງ ອຳນວຍຄວາມສະດວກເລື່ອງຂອງການເດີນທາງ ແມ້ກະທັ່ງວ່າເອົາຍົນໄປຮັບ ເອົາເຮລິຄອບເຕີເນຍ ເອົາຮໍເນຍໄປຮັບພວກເຮົາ ເພື່ອໃຫ້ຍົນໄລຍະເວລາການເດີນທາງ ແລ້ວກະເຂົ້າໜ້າງານໄດ້ເຮັດວຽກໄດ້ໄວຂຶ້ນ ໃຫ້ການຊ່ວຍເຫຼືອໄດ້ໄວຂຶ້ນ ກໍຈັ່ງເຮັດພາລະກິດໄດ້ສຳເລັດໄດ້ໄວນະ. ເພາະທາງການເພິ່ນກໍອຳນວຍຄວາມສະດວກ ໂດຍສະເພາະການມາເຮັດວຽກຢູ່ຕ່າງຖິ່ນຕ່າງທີ່ ເອົາພັດສະດຸ ເອົາອຸປະກອນມາຫຼາຍໆນີ້ ມັນກະຕ້ອງມີການຕວດສອບຫຼາຍຕໍ່ຫຼາຍຢ່າງ ເພິ່ນກະອຳນວຍຄວາມສະດວກໃນໝ່ອງນີ້ ໃຫ້ເຮັດຂ້າມມາງ່າຍໆນະ. ອັນນີ້ກໍຕ້ອງຂອບຄຸນທາງການລາວເພິ່ນນຳ ແລ້ວກະຄົນທັງຫຼາຍເພິ່ນກະສົ່ງກຳລັງໃຈຈົນເປັນຂ່າວດັງທົ່ວໂລກນະ ເພິ່ນກະເປັນຫ່ວງ ເພິ່ນກະຕິດຕາມຂ່າວ. ອັນນີ້ກໍຖືວ່າ ເນຍ ເບິ່ງຈາກຍອດຄົນເຂົ້າມາເບິ່ງໄລຟ໌ເນຍ ບໍ່ແມ່ນຫຍັງເດ້ ເຂົາເຈົ້າບໍ່ມີວຽກນະ ເຂົາເຈົ້າເລີຍມານັ່ງເບິ່ງໂຊ. ຢອກ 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 ຢອກ. ບໍ່ຮູ້ສຶກວ່າຊິດັງປານນີ້. ຂ່າວດັງທົ່ວໂລກ ຄົນໃຫ້ຄວາມສົນໃຈ. ບໍ່ຄິດວ່າຊິດັງປານນີ້ແຫຼະ ບໍ່ຮູ້ເລີຍ. ວ່າປົກກະຕິ ຄິດວ່າເຂົ້າມາຊ່ວຍປົກກະຕິຊີ້ນະ. ເພິ່ນຖາມອີກແລ້ວວ່າ ເຂົາມາຊ່ວຍເຮົາອອກໄດ້ແລ້ວກະແລ້ວ ແລ້ວກະໄປບ້ານເລີຍ. ອ່າຮະ ມາພັກກັບບ້ານເລີຍ. ອືຮຶ ແລ້ວມື້ນັ້ນນ້ອງຍັງວ່າຄິດຢາກຍ່າງຜູ້ດຽວ ເຂົາຊິຫ້າມຂຶ້ນໄປເທິງ ນ້ອງຍ່າງໄດ້ ຢາກຍ່າງອອກກຳລັງກາຍຊີ້ນະ. ໂອ້ ພີ່ນ້ອງປ້ອງປາຍຈາກປາກຊັນກໍມາເບິ່ງໄລຟ໌ ອອສເຕຣເລຍ ໂອ້ ຫຼາຍໝ່ອງຫຼາຍບ່ອນຕົວນີ້. ຢູ່ເມືອງໃດແຂວງໃດແດ່? ຕອນນີ້ແບັດເຫຼືອ 12 ເປີເຊັນ ຊິໄດ້ລົງໄລຟ໌ແລ້ວໃດ໋. ເອົາ ລາຍງານໂຕກັນດູ. ເໝືອນກິນອ້ອຍນັ້ນບໍ່? ກິນແຕ່ນ້ຳຄາຍ. ແມ່ນລະ ກິນແຕ່ນ້ຳ ຄາຍເປືອກມັນອອກ ເພື່ອເອົາຊີວິດລອດ. ຈິງໆ ນ້ຳຢູ່ຫັ້ນກໍຫຼາຍຢູ່ເດ້ ຄືບໍ່ກິນນ້ຳໂລດ? ໄປຫຍ້ຳເຮັດຫຍັງ? ມັນອີ່ມນ້ຳມັນ. ອໍ ແຄ່ ສອງຄົນຍັງໄມ່ເຈີຄັບ ກຳລັງເລັ່ງພາລະກິດຢູ່. ຢາກບອກຫຍັງພີ່ນ້ອງປ້ອງປາຍຜູ້ເພິ່ນຕິດຕາມບໍ່? ຂອບໃຈໝົດສຸຜູ້ສຸຄົນເດີ ທີ່ເປັນຫ່ວງຕິດຕາມເຮົາ. ຝ່າຍຜູກແຂນຢູ່ໃສ? ຝ່າຍຜູກແຂນຢູ່ໃສ? ອອກມາແລ້ວເດ້. ຮະ? ຍ່າງໄປເອົາຝ່າຍຜູກແຂນມາໜ້ອຍໄປ ດຽວແບັດຊິໝົດລະ. ອັນ ຈາກຊາວລາວອາໄສຢູ່ໃນໄທ ເຈົ້າ ຈາກຊາວລາວອາໄສຢູ່ໃນໄທ ໂອເຄ ເຈົ້າຢູ່ໄທເດີ ດຽວຂ້ອຍຊິມາຢູ່ລາວເດ້ບັດນີ້. ເຈົ້າເມືອງຊິເອົາທີ່ດິນໃຫ້ລາວ ບອກໃຫ້ມາຢູ່ພີ້ແລ້ວ. ສາລະວັນບໍ່? ໂອ້ ສະຫວັດດີໄທສາລະວັນ ສະບາຍດີ. ສະຫຼຸບວ່າຢູ່ໃສ? ໄປ ອຸ້ຍ ແລ່ນໄປຝາຍແມງບາດເດີ ພຸ້ນແລ້ວ ຢູ່ໝ່ອງປາກຖ້ຳພຸ້ນແລ້ວ. ໄດ້ສາຍສິນນະ ຜູກແຂນແມງບາດເດີ. ຢູ່ເມືອງໃດ? ໄຊບູລີຫວາ? ໄຊຍະບູລີ ສະຫວັດດີ. ຫົວຂວັນຂ້ອຍ ເຈົ້າຊິຫົວຂວັນຂ້ອຍຈັ່ງໃດ ກໍບໍ່ແມ່ນຕົວຕະຫຼົກ. ໂອ້ ຈາກລະຍອງ ລະຍອງ ຄຳມ່ວນບໍ່? ຄຳມ່ວນ ຄຳມ່ວນນີ້ກໍໄປບ່ອຍເດ້. ຕະກີ້ກໍພາກັນໄປດຳນ້ຳຢູ່ຄຳມ່ວນ ຢູ່ທ່າແຂກ ທ່າຝຣັ່ງ ໄປທົ່ວໄປທີບ. ນ້ຳງື່ມນີ້ກໍ ເຮົາເຄີຍມາດຳນ້ຳຢູ່ນ້ຳງື່ມເດ້ ຕະກີ້ ສະໄໝແພເດັກນ້ອຍນັກຮຽນລົ້ມ 11 ສົບຫັ້ນນະ ມາດຳນ້ຳຢູ່ນ້ຳງື່ມ. ໂອ້ຍ ແນວບໍ່ເຄີຍພໍ້ກໍພໍ້ ຢູ່ລາວນີ້ຫຼາຍ. ມັນຊິເປັນຈານຢູ່ ຍ່າງເຂົ້າໄປຢູ່ຂວາມື ວາງຢູ່ຖາດດອກໄມ້ ເຮັດພິທີມື້ເຊົ້າ. ປາກເຊ ໂອ້ ປາກເຊ ສະບາຍດີ. ແຂວງຄຳມ່ວນ ສະບາຍດີ. ບ້ານອາຈານຢູ່ໃສນໍ? ຢູ່ອຳເພີຄອງໄຊ ຈັງຫວັດກາລະສິນ. ບ້ານເກີດອີ່ຫຼີນະ ຢູ່ອຳເພີກຳມະລາໄຊ. ແຕ່ວ່າສຸດທ້າຍແລ້ວໄປຢູ່ໃສກໍຄືຈັ່ງຮູ້ສຶກວ່າຢູ່ບ້ານເຈົ້າຂອງທຸກບ່ອນທຸກໝ່ອງຫັ້ນລະ ຍົກເວັ້ນໃນເມນ. ເມນເຜົາສົບຫັ້ນເດ້. ເຂົ້າໄປບາດໃດກໍຮູ້ສຶກວ່າມັນບໍ່ແມ່ນຂອງເຈົ້າຂອງເນາະ. FC ຢູ່ເມືອງຫຍັງນີ້? ເມືອງແມດ. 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 ໂອ້ ອ່ານລາວໄດ້ນິດໜ້ອຍ. ນ້ຳນັ້ນກະ ມັນມີຕານ້ຳຢູ່ໃນຖ້ຳແໝຄັບ ມັນບໍ່ລົດປານໃດ. ມັນກະ ມັນເຕີມເລື້ອຍໆຫັ້ນນະ. ອີກສີ່ຄົນເພິ່ນຢູ່ບ້ານ. FC ສະພານປັນຍິມ. ກະເມື່ອຍທຸກມື້ຄັບ. ໜຸ່ມລາວເຂີຍອຸບົນ ເດ້ຍ ນີ້ເນາະ. ຂອບໃຈ. ໄຊຍະພູມ ສະຫວັນນະເຂດ. ໂອ້ ມາທຸກແຂວງເລີຍເດ້ ມາທຸກແຂວງເລີຍ. ຈະຟ້າວໄປຈັ່ງໃດ ແບັດຂ້ອຍຊິໝົດແລ້ວ. ໄດ້ກິນແລ້ວບໍ່ເລືອດແຕກ? ຢູ່ເຂື່ອນນ້ຳງື່ມເຈີຫຍັງບໍ່? ເຈີ ເຄີຍເຈີນາງເງືອກ ເຄີຍເຈີເງືອກ. ດຳນ້ຳຢູ່ນ້ຳງື່ມນີ້ ຜົມເຄີຍເຈີນາງເງືອກ ແຕ່ວ່າໂດຍປົກກະຕິແລ້ວ ສ່ວນໂຕກະຊິເປັນມິດກັນກັບກຸ່ມພະຍານາກ. ເວລາລົງກະຊິເຮັດພິທີຄອບພື້ນທີ່ໄວ້ກ່ອນ ຊິເຮັດວຽກເຮັດຫຍັງຢູ່ໃສກະຊິຄອບໄວ້ກ່ອນນະ. ແລ້ວບາດນີ້ກະ ມື້ນັ້ນກະພໍ້ ອັນເຂົາຕັດໄວ້ ອັນຢູ່ຈານກະມີກະບໍ່ມາເນາະ ຕັດມາເນາະ. ກະໂຕໃຫຍ່ນະ ຕົວ ໂອ້ຍ ປະມານຂະໜາດສ່ຳຕູ້ເຢັນນະ ແຕ່ວ່າຍາວລະ 3 ແມັດ 4 ແມັດ. ນະຄອນຫຼວງວຽງຈັນ ສະບາຍດີ. ອັນ FC ມາຈາກໃສຈັ່ງ? ຜົ້ງສາລີ. ອໍ ຜົ້ງສາລີ ຈາກອຸດອນ ສະຫວັນນະເຂດ. ເອົາ ບາດນີ້ ຖິ້ມທ້າຍເດ້ບາດນີ້ ຊິລົງໄລຟ໌ແລ້ວ ແບັດກະຊິໝົດ. ຜູກແຂນເອີ້ນເອົາຂວັນ ເອົາເມືອດຊະກ່ອນ. ຢູ່ກຸງເທບຫວາ? ຢູ່ດີມີແຮງເດີ ອ້າຍເກັ່ງ ສູ້ໆເດີ ຈາກນະຄອນຫຼວງວຽງຈັນ. ໂອ້ ອັດຕະປື ອັດຕະປື ຈຳຜົມໄດ້ໄໝ? ເຫດການທີ່ 14 ຄົນຫາຍ ໂດນນ້ຳຊັດອອກໄປ ຫາຍໄປ 14 ຄົນ. ແຂວງຫົວພັນ. ໂອ້ ອັດຕະປື ຢູ່ອັນເຊປຽນ ເຊນ້ຳນ້ອຍ ເຂື່ອນແຕກຫັ້ນນະ ທີ່ຜົມໄປ. ດຽວຜົມຊິໂພສໜ້າເຟສຢູ່ ຊິມີພາບຄົ້ນຫາ 14 ຄົນຈົນສຳເລັດຫັ້ນນະ. ທີແລກທຸກຄົນກໍເຂົ້າໃຈວ່າບໍ່ເຫຼືອແລ້ວລະ ບໍ່ຍັງລະ ວ່າຊັ້ນເອົາໄປ. ອັນ ກະຊິມີຮູບກູ້ໄພໃສ່ຊຸດຂຽວ ໝວກຂຽວ ແລ້ວກະເດັກນ້ອຍຜູ້ຍິງຂີ່ຫຼັງຫັ້ນນະ ເຮົານີ້ລະ. ແລ້ວບັດນີ້ ອັນນັ້ນ ກະຈົນຄົນລາວເຮັດຕຸກກະຕາເປັນຮູບສີແດງ ເອີ ບໍ່ແມ່ນ ສີຂຽວ. ດຽວຈັ່ງຊິໂພສ ຢາກເບິ່ງ ໄປເບິ່ງຢູ່ໜ້າເຟສອີກ ບໍ່ຮູ້ວ່າມື້ໃດ. FC ສະຫວັນນະເຂດ. ເອົາ ມາຮ່ວມເອີ້ນຂວັນແບບອອນລາຍໃຫ້ບ່າວມືດ. ມືຂວາມາ ນັ່ງທາງນີ້ ເດມືມາບັດນີ້. ເອົາ ຮ້າຍກວດໜີ ດີກວດເຂົ້າເດີ ບາດນີ້ໄດ້ຊີວິດໃໝ່ແລ້ວ. ຕັດໂຈ ພະພຸດທະເຈົ້າຈົ່ງມາເປັນໜັງມັງສັງ ພະທຳມະເຈົ້າຈົ່ງມາເປັນເນື້ອ ອັດຖິພະສົງຄະເຈົ້າຈົ່ງມາເປັນກະດູກ ຕີເພັດຄົງຄາ ອິສາວາສຸສຸສາວາ ອິພຸດທະປິຕິ ອິນາຊາລິຕິ ປະສິດທິລາພາ ປະສັນນະຈິດຕາ ສະດາໂຫນຕິ ປິຍັງມະມະ. ສັບເພຈະນາ ພະຫູຈະນາ ສັບເພຕິສາ ສະມາຄະຕາ ກາລະໂພຈະນາ ວິກາລະໂພຈະນາ ກັດສັນຕິ ປິຍັງມະມະ. ນະມະ ພະທະມະ ພະທະນະ ພະທະນະມະ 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 ທະນະມະ ພະນະມະ ອະອຸມະ ອະອຸນະ ອະນະມະ ອຸອຸນະມະ ອະນະໂມພຸດທາຍະ ໂມພຸດທາຍະ ອິລະສະກະຕະລະສະສີ ກຸສຸສະສິຈະພະກະສັງ ຕິຈັງ ຕິຫັງ ຈະໂຕໂລ ທິນັງຕິ. ຍັດຕິ ຍັດໂນ ຍັດນັງ ຍັດຕັງ ຍັດຕິ ຍະປະຕິປະລິວັດຕັງ ເອສາ ຍັດຕິ ຍັດຕິ ຍັດໂນ ຍັດນັງ ຍັດຕັງ ຍັດຕິ ຍະປະລິວັດຕັງ ເອສາ ຍັດຕິ ຍັດຕິ ຍັດໂນ ຍັດນັງ ຍັດຕັງ ຍັດຕິ ຍະປະຕິປະລິວັດຕັງ ເອສາ ຍັດຕິ. ເອົາ ຢູ່ດີມີແຮງ ໄດ້ຊີວິດໃໝ່ແລ້ວ ເປັນຜູ້ເປັນຄົນ ຮູ້ບຸນຄຸນພໍ່ແມ່ນະ ບໍ່ຕ້ອງມາຄິດນຳບຸນຄຸນຂອງທາງນີ້ດອກ ໃຫ້ຄິດພໍ້ນຳບຸນຄຸນພໍ່ແມ່. ແມ່ນລະຫວ່າງທີ່ເຈົ້າຂອງຕິດຢູ່ໃນຖ້ຳ ຄົນທີ່ເປັນຫ່ວງຫຼາຍທີ່ສຸດກໍເປັນພໍ່ເປັນແມ່ ເປັນຍາດພີ່ນ້ອງເຈົ້າຂອງໃນສາຍເລືອດນັ້ນລະເດີ. ເອົາ ໃຫ້ຮູ້ຈັກບຸນຄຸນຂອງປະເທດຊາດ ແລະ ບ້ານເມືອງ ເພາະເໜືອສິ່ງອື່ນໃດກະ ຄົນ ທາງການລາວ ທາງການລັດ ແລ້ວກະໂດຍພາກສ່ວນຕ່າງໆຂອງທາງຄົນໃນພື້ນທີ່ ເພິ່ນກະເປັນໄມ້ເປັນມື ເປັນແຂນເປັນຂາ ເປັນຜູ້ມີສ່ວນຮ່ວມໃນການເຮັດພາລະກິດຈົນສຳເລັດ ເອົາພວກໂຕອອກມາຈົນປອດໄພ. ສ່ວນທາງເຮົາບໍ່ຕ້ອງມາຄິດກັງວົນອີ່ຫຍັງກັບບຸນຄຸນ ເພາະວ່າທີ່ມາຊ່ອຍກະບໍ່ໄດ້ມີເງື່ອນໄຂອີ່ຫຍັງ ແລ້ວກະບໍ່ໄດ້ຢາກໄດ້ອີ່ຫຍັງເນາະ. ໃຫ້ຮັກປະເທດຊາດ ແລ້ວກະພັດທະນາດູແລປະເທດຊາດ ເລືອກເຮັດໃນສິ່ງທີ່ມັນຖືກຕ້ອງ ຢ່າເຮັດທີ່ມັນຜິດ ແຄ່ນັ້ນລະ ບໍ່ມີຫຍັງຫຼາຍດອກໃນຊີວິດ. ແນວໃດດີບໍ່ດີກໍຮູ້ໝົດແລ້ວລະ ຄົນເຮົາມີວຸດທິພາວະເນາະ. ເຮົາຊິລົງໄລຟ໌ສົດໄດ໋ບາດນີ້ ແບັດຊິໝົດໄດ໋ບາດນີ້. ວ່າມາເຢີຂວັນເອີຍ ສີສຸມັງຄະເລີດລ້ຳ ສິດທິເດດລືຊາ ນາໂທສຸດຍອດ ຍານໄຕແກ້ວ ລັດຕະນັງໄຕແກ້ວ ທັງສາມຍໍຍືນ ຖວຍຂາບລົງໃສ່ພື້ນ ສົມມາເຈົ້າດອກເຫຼົ່າຄູນ. ບໍ່ເຄີຍເປີດເຜີຍ ເວົ້າຫຼິ້ນຊື່ໆ. ເອົ້າ ມີຜູ້ໃດຖາມຫຍັງບໍ່? ຊິລົງແລ້ວໄດ໋ບາດນີ້ ຍັງແບັດຊິໝົດ. ໃສລະ FC ຈາກຫຍັງນີ້? ຊຽງຂວາງ. ອໍ ອັນນີ້ຊຽງຂວາງ ອັນນີ້ບໍລິຄຳໄຊ. ເບິ່ງ ຂ້ອຍອ່ານພາສາລາວໄດ້ໝົດແລ້ວນະ. ເລົ່າເລື່ອງນາງເງືອກແດ່ ນາງເງືອກ ດຽວເອົາໂອກາດຕໍ່ໄປກໍໄດ້ ແບັດຂ້ອຍຊິໝົດ. ສຽງຂອງເຕົ້າກັບຄືນ ສຽງຂອງ ເພິ່ນວ່າດັນເມັນນີ້ ແລ້ວແຕ່ຜົມອ່ານລາວບໍ່ອອກ. ອີ່ຫຍັງກ່ອນ? ອີ່ຫຍັງກ່ອນ? ຕົວໃດຫັ້ນ? ອ້າຍເກັ່ງ ຖ້າມື້ໃດເສັດສິ້ນພາລະກິດ ນ້ອງຢາກພາໄປທ່ຽວເມືອງເຟືອງ ວັງວຽງ ຖ້າອ້າຍມີເວລາ ເພື່ອຕອບແທນນ້ຳໃຈ. ໄປທັນທີ ໄປທັນທີ ບໍ່ເຄີຍໄປຈັກເທື່ອ ບໍ່ເຄີຍໄປຈັກເທື່ອ ພາໄປແດ່ເດີ. ອັນ ພີ່ນ້ອງປ້ອງປາຍທາງໃດ ອັນ ຢາກພາໄປທ່ຽວ ປັກໝຸດໄວ້ ລົງຕາລາງໃຫ້ຜົມແດ່ ຜົມຢາກໄປ ຜົມບໍ່ທັນໄດ້ໄປທ່ຽວໃສຈັກເທື່ອຢູ່ ທີມງານກໍທັນໄດ້ໄປໃສຢູ່ ມາຢູ່ນີ້ ເສັດພາລະກິດໄປອັນທ່ຽວອັນ ເນາະ. ວັນມາໄມ່ນັບ ວັນກັບໄມ່ຄິດ ຄົນຂ້າງໆສະກິດ ເຮີ້ຍ ພວກເຮົາຢູ່ 11 ວັນແລ້ວເວີຍ ນອນຢູ່ໜ້າຖ້ຳ ເຫັນນະ. ຜູ້ໃດລະ ອັນ ແຊັດໄວ້ແດ່ເດີ ຜູ້ໃດລົງ ຜູ້ໃດນັດທ່ຽວນັ້ນ ແຊັດໄວ້ ແຊັດໄວ້ ແຊັດໄວ້ແດ່ ປັກໝຸດໄວ້ແດ່ ຜົມຊິໄດ້ຮູ້ ຊິໄດ້ພາ ຊິໃຫ້ພາໄປທ່ຽວເດ້ບັດນີ້. ນາງເງືອກບອກ ໂອ້ຍ ອັນ ຄາວຕໍ່ໄປ ໂອ້ ນາງເງືອກແລ້ວ. ປະເດັນມີແຕ່ຄົນຢາກຮູ້ເດ້ ນາງເງືອກ. ໃຫ້ຮູ້ວ່າ ຂອງຢູ່ໃນລາວ ຂອງດີກໍຫຼາຍ ແຕ່ແນວໃດເຂົາບໍ່ໃຫ້ ຢ່າໄປຝືນ ຢ່າໄປເຮັດ ຫຼັກງ່າຍໆ ຫຼັກຄິດງ່າຍໆ ຢ່າໄປຢາກໄດ້ຂອງເຂົາ. ຊົມຈາກນະຄອນຫຼວງວຽງຈັນ ຄາດວ່າ ເສັດພາລະກິດຈາກນີ້ກໍຊິນັ່ງຮໍໄປລົງວຽງຈັນພຸ້ນລະ. ອາລົມດີຄັກ ອາຈານມັກ. ເຈົ້າຊິມາມັກຂ້ອຍຈັ່ງໃດ? ຢອກໆ. ທຳທ່າອາລົມດີໄປຊັ້ນລະ ແນວຄຽດກໍຫຼາຍຢູ່. ເບິ່ງ ຄົນຄືດັນເມັ້ນ ອັນ ວັງວຽງຫຼາຍແທ້ເນາະ. ດຽວຂ້ອຍຊິໄປຊ່ອຍພັດທະນາວັງວຽງເດີ. ເບິ່ງແລ້ວ ອັນດັນເມັ້ນຫຼາຍໆ ປັກໝຸດໄວ້ເດີ. ຮອດຍາມບໍ່ແມ່ນວ່າເອີ້ນຫາຜູ້ພາໄປບໍ່ມີເດ້. ຜູ້ໃດຊິນຳພາໄປທ່ຽວນັ້ນ ປັກໝຸດໄວ້ ລົງແຊັດໄວ້ເດີ ຊິໄດ້ຫາມື້. ເອົາລະ ແບັດມັນຊິໝົດແລ້ວ ຊິໂງ່ໂຄ້ງຕ່າວກັບຄືນລົງໄລຟ໌ສົດ ເອວັງກໍມີດ້ວຍປະກາລະຊະນີ. ປີໜ້າ ເອີຍ ບໍ່ແມ່ນປີໜ້າ ມື້ໜ້າຟ້າໃໝ່ເອົາໃໝ່ເດີ. ລົງໄລຟ໌ກ່ອນ ແບັດຈະໝົດນະຄັບ. ຢືນຢັນນະຄັບ ສອງລາຍຍັງຄົ້ນຫາໄມ່ເຈີ ແຕ່ກໍຍັງຄົງເດີນໜ້າສູ້ຕໍ່ໄປນະຄັບ. ຈຳໄວ້ no one left behind ເຮົາຈະໄມ່ຖິ້ມໃຜໄວ້ຂ້າງຫຼັງ. ຈິງຫຼີ never die. ບາຍບາຍ. ຊິໂງ່ໂຄ້ງຕ່າວກັບຄືນ ອີ່ຫຍັງ ອັນໃດກໍ ລົງໄດ້ຍັງ? ລົງໄດ້ ລົງໄດ້ແລ້ວ. ເອົາ ໂອເຄ ລືມກົດ ລືມກົດ. ບາຍບາຍຄັບ. ຂອບຄຸນທຸກການຕິດຕາມຮັບຊົມຮັບຟັງຄັບ. ຄັບຜົມ.